ຂ້າແດ່ນັກບຸນອານາ ລູກຂໍວິງວອນເພື່ອໃຫ້ລູກມີຄວາມເຊື່ອສັດທາໝັ້ນຄົງຕໍ່ພະເຈົ້າພໍ່ແມ່ມາຣິຍາ ນັກບຸນໂຢອາກິມ ໂປດໃຫ້ພໍ່ແມ່ຍາດພີ່ນ້ອງທຸກຄົນໃນຄອບຄົວຂອງລູກ ມີຄວາມຮັກເປັນນ້ຳໜຶ່ງໃຈດຽວກັນ, ມີຄວາມຮັກທີ່ເສຍສະຫຼະ, ພ້ອມທີ່ຈະອົດທົນ ແລະ ໃຫ້ອະໄພແກ່ກັນແລະກັນ, ເພື່ອບັນດາພໍ່ແມ່ຍາດພີ່ນ້ອງຜູ້ລ່ວງລັບຈະໄດ້ພັກຜ່ອນຕະຫຼອດນິລັນດອນກັບພະເຈົ້າ ແລະ ເພື່ອລູກຈະໄດ້ສາມາດມອບຊີວິດນີ້ທັງກາຍ, ຈິດໃຈ, ຕະຫຼອດຈົນກິດຈະການງານທັງຫຼາຍ ໃຫ້ມີຄວາມຈະເລີນກ້າວໜ້າ. ລູກວິງວອນທັງນີ້ອາໄສພະບາລະມີພະເຢຊູຄຣິດເຈົ້າຂອງລູກທັງຫຼາຍ. ອາເມນ.